ເບິ່ງແດ່ພີ່ນ້ອງ ໝາກມ່ວງ ມີແຕ່ໝາກມ່ວງສຸກເດີນີ້ພີ່ນ້ອງ. ມີຜູ້ໃດມັກກິນໝາກມ່ວງແດ່ເນາະ? ມັນຊິມີໝາກມ່ວງກົ້ນສອດ ແລ້ວກໍໝາກມ່ວງອັນ ຈັກເອີ້ນໝາກມ່ວງອີ່ຫຍັງອັນນີ້ ນ້ຳດອກໄມ້ບໍ? ນ້ຳດອກໄມ້ກັບໝາກມ່ວງກົ້ນສອດ ກໍຄືໝາກມ່ວງປຸ້ມພີ່ນ້ອງ ບ້ານບອຍເອີ້ນໝາກມ່ວງປຸ້ມອັນນີ້. ນີ້ ມັນສຸກເນາະ ຊິອອກໄປໃຫ້ຄຸນຍາຍ. ນີ້ ຜູ້ໃດມັກກິນໝາກມ່ວງສຸກແດ່ພີ່ນ້ອງ ເຕັມກະຕ່າເລີຍຈ້າ. ນີ້ຊິອອກມາໃຫ້ຄຸນຍາຍກິນເນາະ ໃຫ້ຄົນໃນຖຽງກິນ ແບ່ງອອກໄປນະຄັບ ນີ້ນະ ເຕັມກະຕ່າບັກໃຫຍ່ພີ່ນ້ອງ. ຊິອອກ ປາດໂທ້ ອອກໄດ້ບໍ່ ໜັກແທ້. ເຕັມກະຕ່າພີ່ນ້ອງ ເຂົາຊິກິນບໍ່? ເຂົ້າມາຮອບແລງພີ່ນ້ອງ ແລ້ວແລ້ວແຜງໜຶ່ງ. ອັນນີ້ພໍ່ເຖົ້າສີລາວສາບແຜງນີ້ ແຜງນີ້ນະ ຍັງໄລ່ມື້ນີ້ ພໍດີເປັນສອງແຜງ ລິ້ງບໍ່ທັນອອກ. ຮຽບຮ້ອຍພີ່ນ້ອງ ເລີ່ມລຽບນຽນສາບເນາະ ງາມແລ້ວເດ້. ພໍສາບແລ້ວກໍຮູ້ສຶກວ່າງາມແລ້ວ ເລີ່ມຊິເປັນຮູບເປັນຮ່າງແລ້ວ. ຊ່າງເພິ່ນສາບ ເຮົາກໍໄດ້ສອງແຜງພີ່ນ້ອງ ເຄິ່ງມື້. ພໍ່ຕາເລີນນະກະ ລາວບໍ່ໄດ້ເຮັດຫຍັງດອກ ຈັບຫຼ່ຽມຄູ່ມື້. ລາວເຫັນລາວຈັບຫຼ່ຽມມານີ້ທິດໜຶ່ງແລ້ວ ຈັບຫຼ່ຽມນອກ ຈັບຫຼ່ຽມໃນຢູ່ນີ້ແຫຼະ. ແລ້ວອັນປະຕູປ່ອງອຽບແລ້ວ ມາປະຕູໜ້າບ້ານອີກບາດນີ້. ງານຈັບຫຼ່ຽມ. ຊ່າງກຳລັງປັ່ນຢູ່ພີ່ນ້ອງ ພໍສາບແລ້ວເຂົາເຈົ້າກໍຊິມາປັ່ນແບບນີ້ເດີ ໃຫ້ມັນພຽງ ໃຫ້ມັນນຽນ ໃຫ້ມັນງາມ ໃຫ້ຜິວລຽບ ລຽບນຽນ ແລ້ວກໍໃຫ້ມັນສະເໝີ. ສ່ວນຕາປີກໍຊິເປັນຜູ້ຂູດ ມັນພຽງ ແລ້ວກໍປັ່ນດີໆ ພີ່ນ້ອງ. ແຂງກ່ອນບໍ? ບໍ່ແມ່ນງ່າຍໆ ພີ່ນ້ອງ ເພື່ອຊິແລ້ວ. ງານສາບນີ້ ສາບບໍ່ຍາກ ແຕ່ວ່າເປັນງານລະອຽດ ໃຊ້ແຮງລ້ວນໆເລີຍ. ກັບເທພື້ນພີ່ນ້ອງ ເທພື້ນນີ້ໃຊ້ແຮງລ້ວນໆເລີຍ ແພ້ແຮງຂະໜາດເລີຍ ໃຊ້ເທພື້ນ ຕ້ອງແຂ່ງກັບປູນ ປູນແຫ້ງ ປູນຫຍັງເດ້. ພົບພໍ້ກັບບອຍອີກແລ້ວພີ່ນ້ອງ ຢູ່ສວນ ບ້ານສວນສາວມາລາເນາະ. ສະບາຍດີພີ່ນ້ອງ ອອກມາເກືອໝູພີ່ນ້ອງ ເກືອໝູຕອນທ່ຽງ ແລ້ວກໍເລີຍມາແວ່ຫຼິ້ນນຳເຈ້ພໍ່ຫຼ້າ ແລ້ວກໍເຂົາບໍ່ເອື້ອພີ່ນ້ອງ ເຂົາເຈົ້າມາຫຼິ້ນເນາະ ກໍເລີຍມາແວ່ຫຼິ້ນນຳເພິ່ນ. ດຽວຊິພາເຂົ້າໄປພີ່ນ້ອງ ວ່າເພິ່ນເຮັດຫຍັງກັນຢູ່. ດຽວຄລິບນີ້ຊິເອົາພາ FC ຮາ ແລ້ວກະຫົວຈະເຈັບທ້ອງ ເອົາຈົນຜູ້ຍິງຍ່ຽວຢອດ ຫຼືວ່າສີເລັດ. ໂອ້ ລົດຄັນນີ້ຈື່ຢູ່ບໍ່ພີ່ນ້ອງ? ລົດໃຜນີ້? ຜູ້ໃດຈື່ລົດ? ເອົ້າ ລົດໃຜນີ້? ພີ່ນ້ອງໜ້າຊິຮູ້ເນາະ. ລົດຜີ ລົດໃຜເກາະ? ໂອ້ ພາກັນຊຸມແຊວຢູ່ນີ້ພີ່ນ້ອງ. ລ້ຽວເຂົ້າມາ ເຮ ມີແຕ່ຜີອ້ອຍຕ້ອຍ ຜີ ມີຄົນຢູ່ສອງຄົນ ໜຶ່ງຄົນ ສອງຄົນ ທີ່ເຫຼືອເປັນຜີ. ໃຄຢູ່ບໍ່ ມີຄົນຢູ່ສອງໂຕ ມີຜີຢູ່ໂຕດຽວນັ້ນລະກໍ ພາກັນມາຊຸມແຊວຢູ່ຕູ້ມາລາ. ພາກັນກິນອີ່ຫຍັງ ຄືພາກັນມາຊຸມແຊວຢູ່ຕູ້ແມ່ເຖົ້າຂ້ອຍ? ຫຶ? ຜີໝໍສາມ ຜີໝໍສາມ ຜີໝໍເກົ້າ. ອໍ ອຸ້ຍ ແມ່ຊີ ແມ່ຊີ ກາບນະມັດສະການຄ່ະ. ນະ ມາເຊີ ແມ່ຊີໜີຫຼວງພໍ່ມາ. ອໍ ແມ່ຊີໜີຫຼວງພໍ່ມາ. ຮະ? ສຳພາດເນາະ ຄືແມ່ຊີເອົາມາລາວ. ອໍ ສຳພາດ. ເອົາ ມາພົບກັບລາຍການເນາະ ໄມ້ຮາແຖມພາຄຽດ. ໄມ້ຮາແຕ່ຫຼອນອີ່ຫຼີ. ເປັນຍັງໄງບ້າງ? ໄມ່ໄດ້ໄດ້ພະສັກຮູບໃຊ່ໄໝ? ໄປບວດ ຮອບແລກບໍ່ໄດ້ ຮອບສອງບໍ່ໄດ້ ບໍ່ແນ່ເດີບໍ່? ບໍ່ໄດ້ເລີຍບໍ່? ບໍ່ໄດ້ໄດ້ພະຈັກອົງມາເລີຍແມ່ນບໍ່? ໂອ້ ຍຸບໜໍແລະອາໄລ. ມັນມີແຕ່ເນນ. ພອງໜໍ ຍຸບໜໍ ຍາຍເນນໜໍ. ເອົາແຜນໃຫ້ແລ້ວ ເອົາເຫຼັກ ເອົາເຫຼັກເລີຍ. ເບົາເອື້ອ ເບົານ້ຳ. ໂອ້ ຫາກໍເຫັນສອງຄູ່ນີ້ມາ. ໂອ້ ເຂົາເລີຍມາຕະຫຼອດ. ຢ່າເວົ້າ ຢ່າເວົ້າ ເຫັນແຕ່ຂີ່ລົດໄກ ຂີ່ລົດໄກຕະຫຼອດ ຫາກບໍ່ເຫັນແວ່. ງາມພ້ອມ. ເພາະວ່າມັນຕ້ອງຢູ່ຕະຫຼອດເນາະ. ແມ່ນ. ເອົາ ບັດນີ້ ບັດປີໜ້າ ເຮັດແບບດຶງໄປດຶງມາໄດ້ ຍາມຄືນເຮົາກໍດຶງລູກ. ຄອງໃສ່ໄກ່. ອຸ້ຍ ຄອງໃສ່ໄກ່ເຈົ້າຄືງາມແທ້ເອື້ອຍ. ບໍ່ ຂອບຄຸນຄ່ະ. ງາມອີ່ຫຼີໃດ໋. FC ກັນຍ້ອງໆ ໂອ້ຍ ລົງເຟສແຊວ ຂໍແດ່ ອັນແດ່ປູເນາະ. ຂໍແດ່ຈັກແຜ່ນເນາະເພິ່ນເນາະ. ເຮົາກໍຢາກເຮັດແນວນັ້ນແລ້ວ ບໍ່ມີເງິນ ຊື້ແຕ່ເປັນເມັດມາຫວ່ານ ງົບປະມານບໍ່ພໍ. ຫຍ້າປູກໝົດແລ້ວ ຫຍ້າທຽມນຳລາວນັ້ນ ໄດ້ຫຼາຍຢູ່ໃດ໋. ຫຼາຍໆ ຫຍ້າ 100 ເມັດ. ງາມໆ ພີ່ນ້ອງ ໄອ້ຄອງໃສ່ໄກ່ເພິ່ນເນາະ. ເກືອບໄດ້ເບິດເດີ. ໂອ້ ພໍດີເຕັມຕູບ ແມ່ໃຫຍ່ອຳມາລາເລີຍ. ຂາເມືອກໍບໍ່ມີຫຍັງຝາກດອກ. ເອົາເລກ 9 ເຈົ້າກໍເອົາເລກ 8 ຕິ ບັດນີ້ ຄັນຫຍ້າມາລາ ບໍ່ເລກ 8 ເຮັດໂຕເລກ 8. ໂອ້ຍ ມັນຊິໝູນໄປໝູນມານະ ຈ້ອຍຫຍັງ ຕາກັບປາມັນຊິວິນຫົວແຫຼະ. ໂອ້ຍ ມີບ່ອນສຸດ ແກ່ລາກແຍງໄປ ມັນບໍ່ສຸດຈັກເທື່ອໄດ້ ໂງ່ໄປໂງ່ມາ. ຂາດແຕ່ເຈ້ສີພີ່ນ້ອງ ຍັງບວດຢູ່. ມື້ແລງ ເຈົ້າພະນັນກັບຂ້ອຍໂລດ ມື້ແລງເຈ້ສີນັ້ນນະ ຄາງເຫຼືອງ ບໍ່ໄດ້ຫວ່ານຮອດເຂົ້າ. ຜົວຄິດຮອດແຮງ ຜົວ ຜົວຄິດຮອດແຮງ. ແມ່ນ ຜົວຄິດຮອດແຮງ. ໂອ້ຍ ຈັດໜັກຈັດເຕັມນຳມື້ແລງ. ຫຼາຍ ຢ້ານອອກຈາກບ້ານນອນ. ເມຍ ຜົວຄິດຮອດນະ ໄປບວດເຫິງໂພດເນາະ ອຳມາລາ. ຊິນອນຕາເວັນ ລາວຍັງໃສ່ກອງຄີບຢູ່. ຊິເຂົ້ານອນຕາເວັນ. ມື້ນີ້ຊີຣຽສເດີມື້ນີ້. ເປັນໃນຄວາມຮູ້ສຶກ FC ວ່າຄິດຄຽດຫຼາຍບໍ່ຊ່ວງນີ້? ຄລິບແຕ່ເຊົ້າຍັງບໍ່ທັນລົງ. ແຕ່ກະບາບ ເອົາມາຊິຖ່າຍໃຫ້. ອາລົມເສຍແຕ່ເຊົ້າ ອາລົມເສຍເດ້ມື້ນີ້. ອາລົມເສຍໝົດມື້ເດ້ມື້ນີ້. ທີມເພິ່ນກະສະຫຼຸບໂສດແຕ່ສາມສ່ຽວພີ່ນ້ອງ ເບິດທີມເພິ່ນນະ ໂສດແຕ່ເຈ້ໂພລາ ອຳມາລາ ເຈ້ຈຽບ ເບິດແຕ່ແກ້ງເພິ່ນ. ບັດເມືອເຈົ້າກໍເອົາໃຫ້ເຈ້ຈຽບແດ່ເດີ ບັກເຂືອຍາວນະ ເອົາໂຕສີໂຄ້ງໆໃຫ້ລາວ. ເອີຍ ສົມ ເຈົ້າຊິເອົາຢູ່ບັກເຂືອຍາວ? ເອົາເລີຍ ເພື່ອຢາກໄປຜັດໃສ່ຄົງໃສ່ໄຂ່ແລ້ວ. ມັກກິນເຂືອຍາວ ມັກແຕ່ບັກເຂືອເປາະ. ບັກເຂືອລະໂດ ນ້າສາວຂ້ອຍຄືຊິມັກຢູ່ບັກເຂືອຍາວນະ. ເອົາຢູ່ບໍ່ເຈ້ຈຽບ? ນ້າສາວຂ້ອຍຕ້ອງເອົາອັນງໍໆເດີ. ນ້າສາວຂ້ອຍຕ້ອງເອົາອັນງໍໆ. ສ່ວນຫຼາຍມັນບໍ່ຢາກຊື່ປານໃດ ມັນຢາກລ້ຽວຊ້າຍລ້ຽວຂວາໜ້ອຍໜຶ່ງ. ບໍ່ມີ ສ່ວນຫຼາຍມັນມີແຕ່ລ້ຽວຊ້າຍລ້ຽວຂວາໜ້ອຍໜຶ່ງ. ມັນແຕ່ວ່າເຂົາປູກແຄ່ ເຂົາປູກເປັນປ່າ. ຕູບ ມື້ຄືນນີ້ພັດບໍ່ມີໃຜມາ. ໂອ້ຍ ຝົນຕົກຫ້ຳ ໃຜຊິຢາກມາເດີ. ເອົາ ກະຕອນຫົວແລງມັນບໍ່ໄດ້ຕົກເລີຍ. ຕົກແລ້ວແຕ່ຫົວແລງ ບໍ່ເຊື່ອແຕ່ສະສານກັນນັ້ນແຫຼະ. ມັນຕົກແຕ່ຕອນເດິກ ຕອນຫົວແລງບໍ່ໄດ້ຕົກ. ພໍແຕ່ສະຫຼຸມມາແລ້ວ ຢູ່ບ້ານນະຕົກແລ້ວ. ແຕ່ກໍບໍ່ແຮງນະ. ພາກິນເຂົ້າຫຍັງ? ໂອ້ຍ ຕາກະບາບ ໝົກດຽວກິນເບິດທຸກຄົນເບິດ ໝົກປາກະປ໋ອງ ໂອ້ ໝົກປາກະປ໋ອງພີ່ນ້ອງ. ເອົາແຫມາ ມາແຫມາ ຊິຕຶກປາລາວນີ້. ນັ່ງນະກະນິ້ມເອົາ ເອົາແລ້ວມາ ໃຜຊິກິນຢູ່ປີ້ງປານີ້? ເອົາເບັດຕິມາປ້ອນເອົາ. ບໍ່ ຊິຕຶກເອົານີ້ ຊິໄປເອົາແຫມາຕຶກໃຫ້ນີ້. ຄະແນນເຈົ້າຮັກສາຫຍັງໄດ້. ພາກັນນັ່ງເຝົ້າເຮືອນເພິ່ນຢູ່ເນາະ ຊ່າງກໍກຳລັງເຮັດຢູ່. ເອົາຄຳນວນ ລ່າສຸດຂອງຄຳນວນ ເຈົ້າສາບ ປະມານທິດນີ້ແຫຼະ ໜ້າຊິແລ້ວ ຄິດວ່າ ປະມານທິດເນາະ ຄືຊິສາບແລ້ວ. ເທພື້ນນີ້ກໍປະມານສອງສາມມື້ນີ້ແຫຼະ. ເທພື້ນນີ້ບໍ່ຍາກພີ່ນ້ອງ ແຕ່ວ່າມັນງານບໍ່ລະອຽດ ແຕ່ວ່າແບບວ່າມັນໃຊ້ແຕ່ແຮງຫັ້ນນະ ເທພື້ນແບບໃຊ້ແຮງລ້ວນໆເນາະ. ເພາະວ່າການເທພື້ນນີ້ ເພື່ອຊິເທແລ້ວ ເຮົາກໍຕ້ອງເກ່ຍປູນ ແລ້ວກໍປາດປູນ ແລ້ວກໍຂັດໜ້າເນາະ ຊິປະມານນີ້. ທີ່ມັນເມື່ອຍຄືມັນໃຊ້ແຕ່ແຮງ ຄືເຮົາຕ້ອງໄດ້ເຮັດກັບມັນຕະຫຼອດ ເຮົາປະບໍ່ໄດ້ເນາະ. ປູນມັນແຫ້ງແລ້ວກໍຄືແລ້ວຈັ່ງຊີ້ນະ. ເວລາປູນມັນແຫ້ງມັນແຂງແລ້ວກໍຄືແລ້ວ ເຮົາປາດບໍ່ໄດ້ນະ. ກໍເລີຍເປັນງານທີ່ໃຊ້ແຮງລ້ວນໆເລີຍ ປະມານສອງສາມມື້ນີ້ແຫຼະ. ແຕ່ວ່າສາບນີ້ປະມານທິດເນາະ ໃກ້ຊິແລ້ວນະ. ເບິ່ງທາງຫຼັງຄືງາມຢູ່ເດ້ ທາງໜ້າກໍງາມເດ້. ບັດສາບແລ້ວທາສີພຸ້ນພີ່ນ້ອງ ມັນຊິງາມເດັ່ນເນາະ ໂລ່ງໆ. ເດ້ປານີ້ນະ ນີ້ຕຶກເອົາເລີຍ ລ້ຽງໄວ້ຊື່ໆ ເປືອງຫົວອາຫານເນາະ ບ່າວວົງ. ແມ່ນ. ເຈົ້າຢາກຢູ່ ຂ້ອຍຊິຕຶກໃຫ້. ຢາກແລ້ວ. ມື້ແລງຂ້ອຍຊິມາຕຶກເອົາ. ມື້ແລງນັ້ນ ປີ້ງປາ ປີ້ງປາແຈ່ວ ປີ້ງສູ່ເຈົ້າຂອງໜອງກິນ. ລູກໄປຢູ່ອັນຕັດໄມ້ເລີຍ. ຕັດໄມ້ແມ່ນຫຍັງ? ຄັນແມ່ນວ່າຊຸມເຈົ້າໄດ້ຂ້າງຫຼັງເນາະ ມັນໃກ້ກວ່າໄຜ ເນາະ ປ່ຽນໄມ້ໄດ້ໃສ່ເຫຼັກແທນ ໃສ່ ໃສ່ໄມ້ ເຮັດບາດດຽວໄດ້ສັກ ແລ້ວບາດດຽວເລີຍ ປະມານນີ້ແຫຼະ. ຄວາມຊຸ່ມເຢັນເດ້ ເຂົ້າເບິ່ງສວນພີ່ນ້ອງ ປີ້ງນ້ຳໄວ້ໃນຄອງ ໃສແລ້ວບໍ່? ເອີ ເລີ່ມໃສໄຄກວ່າເກົ່າຢູ່. ໄຄກວ່າເກົ່າຢູ່ພີ່ນ້ອງ ດູດນ້ຳອອກແລ້ວເປັ່ງນ້ຳໃໝ່ໃສ່ ຍັງໃສຢູ່ ໃສກວ່າເກົ່າ. ນ້ຳຂີ້ດິນມັນໄຫຼລົງ ຝົນຕົກ ກໍເລີຍເຫຼືອງ ກໍເລີ່ມໃສເນາະ. ເປັນນຳເຮົາລົງໄປກວນຫັ້ນແຫຼະພີ່ນ້ອງ ບອຍລົງໄປຕຶກແຫ ລົງໄປສອນກັບນ້ອງທຳ ແລ້ວມັນກໍເລີຍຂຽວມັນນີ້ເລີຍເນາະ. ເຮົາບໍ່ເປັນຕາລົງອີ່ຫຼີເນາະ ຄອງ ຄັນລົງໄປແລ້ວມັນຂຽວໂລດ. ບ້ານສວນເຂົາກໍປະມານນີ້ພີ່ນ້ອງ ແຕ່ມື້ເຂົາມາສວນນີ້ແຫຼະເນາະ ປະມານນີ້ແຫຼະ. ມີເງິນກໍມານຳ. ນາງເຂົ້າຫອມນະໄດ້ລູກແລ້ວພີ່ນ້ອງ ໄດ້ຈັກໂຕ ຖ້າເບິ່ງຄລິບເດີເນາະ ດຽວຊິຖ່າຍຄລິບໃຫ້ເບິ່ງ. ຕົ້ນອັນນີ້ບອຍກໍຕັດຮຽບຮ້ອຍພີ່ນ້ອງ ຂຶ້ນໄປຕັດໃຫ້ມັນເປັນພຸ້ມ ໃຫ້ມັນເຫຼືອແບບສັ້ນໆເນາະ. ເຮົາກໍໄວ້ສົ້ນຮົ່ມໄວ້ແຫຼະ ບໍ່ໃຫ້ມັນແຕກຫງ່າແຕກກິ່ງອອກອີກເນາະ ຊິເຢັນສະບາຍ. ດຽວຂຶ້ນໄປເບິ່ງກ່ອນ ເທິງເຮືອນກ່ອນ. ອັນນີ້ນະ ບອຍຊິທາເປັນສີຂາວພີ່ນ້ອງ ແອ້ມຂ້າງແອວມັນນີ້ຊິເປັນສີຂາວອ້ອມເຮືອນເລີຍ ຕາມເຂດນີ້ເນາະ. ຄັນໄດກໍຊິລົງມານີ້ ແລ້ວກໍທາງຂຶ້ນຊິເຮັດເປັນແທ່ນຢູ່ເທິງນີ້ ແລ້ວກໍຍ່າງຂຶ້ນມາແຕ່ທາງໜ້າ ຍ່າງຂຶ້ນມາແລ້ວກໍລ້ຽວຂຶ້ນນີ້ເນາະ ປະມານນີ້. ນີ້ຄືບ້ານສວນຂອງຂ້ອຍ ບ້ານໃນຝັນ. ຢູ່ເທິງນີ້ເຢັນສະບາຍເດ້ພີ່ນ້ອງ ເຢັນຄັກອີ່ຫຼີເດ້ ບໍ່ແມ່ນເວົ້າພີ່ນ້ອງ. ເຮົາກໍຊິມີບ່ອນນັ່ງທາງໜ້າເດ້ ນັ່ງທາງໜ້າແນວນີ້ ແລ້ວກໍຊິລົມ ໂຕ່ງລົມຈັ່ງຊີ້ນະ ນັ່ງຫຼິ້ນເນາະ ນັ່ງຫຼິ້ນຢູ່ໜ້າບ້ານຈັ່ງຊີ້ ແລ້ວກໍຊິໂຕ່ງລົມ ຮັບລົມ ລົມເຢັນໆເນາະ ເພາະວ່າອາກາດຢູ່ເທິງມັນຊິເຢັນ ລົມມັນຊິແຮງກວ່າຢູ່ລຸ່ມເນາະ ເຮົາຢູ່ມຸມສູງ. ແລ້ວກໍຫຼັງຄາເຮົາກໍບໍ່ໄດ້ຮ້ອນເລີຍພີ່ນ້ອງ ບໍ່ມີຄວາມຮູ້ສຶກວ່າຮ້ອນຫຼັງຄາເນາະ ເພາະວ່າມຸງກະເບື້ອງ ບໍ່ມີຄວາມຮູ້ສຶກຮ້ອນເລີຍນະພີ່ນ້ອງ. ຫຼັງຄາຈະຄືເຮືອນແບບ ຈະຄືເຮົານັ່ງຢູ່ໃຕ້ຮົ່ມໄມ້ຫັ້ນລະ ແບບນັ້ນໂລດເນາະ ເຢັນສະບາຍ. ເບິ່ງລົມໃນໜ້າບໍ່ກໍຮູ້ພີ່ນ້ອງ ດຽວຜົມບ່ອນນັ່ງຂ້ອຍ ຊິເປັນຈຸດຊົມວິວທາງໜ້າ ເຢັນສະບາຍພີ່ນ້ອງ. ເຮືອນແບບນີ້ບອຍຊິ ເຮົາບໍ່ເພິ່ງແອຫັ້ນນະ ເຮົາຢູ່ແບບ ສະບາຍໆຫັ້ນນະພີ່ນ້ອງ ບໍ່ໄດ້ແອອັດເນາະ. ຄືເຮືອນເຮົາແອ້ມນີ້ແອອັດໄດ້ຢູ່ໃນບ້ານ ມັນແນມບໍ່ໂລ່ງ ບໍ່ໂລ່ງບໍ່ໂປ່ງເນາະ. ຄືເຮືອນແບບເຮົາແອ້ມນີ້ ມັນບໍ່ໂລ່ງບໍ່ໂປ່ງ ແລ້ວກະມັນອາໄສແອເນາະ ອັນແລກກະຢູ່ບໍ່ໄດ້ໃນເຮືອນ. ຄືແບບເຮົາຢູ່ນອກນີ້ກະເຢັນສະບາຍເລີຍພີ່ນ້ອງ ປະມານນີ້. ອັນນີ້ຄືສີລາວ ລາວຈັບ ເລີ່ມຈາງອອກແລ້ວພີ່ນ້ອງ ແຕ່ມັນຢາກດຳໆ ແຕ່ວ່າພໍແລ້ວແລ້ວມັນອອກແດງໆ ອອກສີໂອກເນາະ ປະມານນີ້ເນາະ. ນັ່ງຫຼິ້ນສະບາຍເລີຍພີ່ນ້ອງ. FC ເພິ່ນວ່າ ໂອ້ ບັນຍາກາດບ້ານບ່າວອອຍໜ້າຈິບເບຍຈັງເລີຍ. ແມ່ນພີ່ນ້ອງ ມັນເຢັນເດ້. ຢາກໃຫ້ທຸກຄົນມາລອງນັ່ງເບິ່ງເນາະ ຢາກໃຫ້ທຸກຄົນມາສຳຜັດເບິ່ງວ່າ ຄັກເດ້ ເຢັນສະບາຍດີເດ້ ເປັນຕານັ່ງຫຼິ້ນນັ່ງຈິບເບຍຄືເວົ້າອີ່ຫຼີເດ້. ບັນຍາກາດມັນໄດ້ເນາະ ກັບລອບໆ ມັນເປັນແບບຕົ້ນມົງຕົ້ນໄມ້ບ້ານສວນຫັ້ນນະ ມັນເຂົ້າກັບບັນຍາກາດອີ່ຫຼີພີ່ນ້ອງ. ເຮັດມາເພື່ອນີ້ໂດຍສະເພາະເນາະ ສ້າງມາເພື່ອເຂົ້າກັບບັນຍາກາດເນາະ ບ້ານສວນ. ບັດຕົ້ນໄມ້ຄ່ອຍຂຶ້ນເດີພີ່ນ້ອງ ຖ້າເບິ່ງໂລດ ບັດເຮົາແນມໄປແລ້ວແນມເຫັນເບິດ ເຫັນບໍ່? ອັນນີ້ມັນຍັງບໍ່ທັນຂຶ້ນຊື່ໆເນາະ. ອັນນີ້ຢູ່ຫຼັງບ້ານຈ້າ ແນມໄປກະຊິເຫັນຖຽງແມ່ເຖົ້າແຫຼເນາະ ມຸມສູງ. ເປັນໄງບ້າງພີ່ນ້ອງ? ນີ້ຄືມຸມຫຼັງບ້ານຂ້ອຍເນາະ ອອກມາແນມແລ້ວກະເຫັນເບິດທຸກຢ່າງພີ່ນ້ອງເນາະ. ເຮົາຢູ່ສູງກະສະບາຍ ແນມເບິ່ງໃຜກະເຫັນເນາະ ແນມເບິ່ງໃຜເຮັດຫຍັງກະຮູ້ເບິດພີ່ນ້ອງ. ເຫັນບໍ່ນະ ຊີມອນນະ ຊີມອນນອນເປ. ເຮົາຢູ່ສູງໄດ້ປຽບພີ່ນ້ອງ ມອງເຫັນໝົດເນາະ. ອັນນັ້ນນະກະເປັນຖຽງແມ່ເຖົ້າລີ ແນມເຫັນເບິດທຸກຊອກທຸກມຸມອະພີ່ນ້ອງ. ຕູບອຳມາລາ ພໍ່ໃຫຍ່ຄຳບອນ ແນມເຫັນເບິດຈ້າ. ໃຜເຮັດຫຍັງເຫັນເບິດ ຮູ້ເບິດ ບໍ່ໄດ້ຍາກເນາະ ມຸມສູງ. ອັນນີ້ກະເປັນບ້ານແມ່ເຖົ້າອຳມາລາພີ່ນ້ອງ. ເຮືອນລາວກະຊິຕ່ຳກວ່າຂອງບອຍໜ້ອຍໜຶ່ງເນາະ ເຮືອນຈັກສ່ຳເຮືອນຂອງບອຍພີ້ແຫຼະ ຄວາມສູງເຮືອນລາວ ເພາະວ່າເຮືອນລາວມັນຖົມດິນສູງເດ້. ທີ່ຈິງກະບໍ່ໄດ້ສູງແຮງດອກ ແຕ່ວ່າລາວຖົມດິນສູງ ເຮືອນລາວມັນສູງກວ່າ ດິນມັນສູງກວ່ານະ ມັນກະເລີຍຄວາມສູງຈົນຈັກສ່ຳເຮືອນບອຍສອງຊັ້ນເນາະ. ຫຼັງໃຫຍ່ພີ່ນ້ອງ. ນີ້ກະຊິເປັນມຸມໜ້າບ້ານ ປະມານນີ້ເນາະ ມຸມໜ້າບ້ານ. ນີ້ເປັນລະບຽງນັ່ງ ອັນນີ້ກະພໍດີຂ້ອຍຕັດຮຽບຮ້ອຍແລ້ວ ຕັດແລ້ວ ແລ້ວກະຖ້າມັນປົ່ງເນາະ. ທາງນັ້ນກະຊິເປັນຕົ້ນລຳໄຍພັນອີດໍ ກັບໄອ້ໝາກລະມຸດ ແລ້ວກະໝາກມີ້ ໝາກມ່ວງພີ່ນ້ອງ ຢູ່ພຸ້ນ. ສ່ວນຕົ້ນໄມ້ສອງຕົ້ນນີ້ກະເປັນກົກດູ່ເດ້ ໂຕແຄມຮົ້ວກັບໃນກາງ ກົກດູ່ພີ່ນ້ອງເນາະ ປະມານນີ້. ເວລາຍາມເຂົ້າຂຶ້ນຫຼືຫຍັງກະແນມໄປກະເຫັນເບິດພີ່ນ້ອງ ທົ່ງໄຮ່ທົ່ງນາເນາະ. ລົງກ່ອນພີ່ນ້ອງ ບໍ່ຢາກລົງເດ້ ມາຫຼິ້ນບ້ານສວນນີ້ບໍ່ໄດ້ຢາກເມືອບ້ານເດ້ ເພາະວ່າຮູ້ສຶກວ່າມັນອາກາດບໍລິສຸດ ແລ້ວກະເຢັນສະບາຍ ບໍ່ໄດ້ຢາກເມືອເດ້ ມີແຕ່ຢາກນອນຫຼິ້ນຢູ່ແຖວນີ້ ນອນຫຼິ້ນຢູ່ລຸ່ມ ນອນຫຼິ້ນຢູ່ບ້ານສວນ ເຢັນສະບາຍ ບໍ່ໄດ້ຮ້ອນຄືຢູ່ໃນບ້ານ. ຢູ່ບ້ານເຮົານະບໍ່ມີບ່ອນຊົ້ນ ຄືເອົາມາໃນກ້ອງຕະຫຼາດນີ້ກະແຮງກະເຢັນພີ່ນ້ອງ ເຢັນເດ້. ແຕ່ວ່າທາງເທິງເຮືອນນີ້ເຢັນກວ່າອີກຊ້ຳ ເຢັນກວ່າຢູ່ຕະຫຼາດອີກ ໄປຈັກເທິງເຮືອນ ເພາະວ່າຢູ່ເທິງມັນລົມຜ່ານດີເນາະ. ຢູ່ນີ້ບອຍກະມີເປນອນເດ້ ຜູກເປນັ່ງໄວ້ ຢາກນອນກະມານອນຢູ່ນີ້ຊີ້ນະ ນອນເຢັນສະບາຍ ປະມານນີ້ພີ່ນ້ອງ. ຂ້ອຍກະບໍ່ໄດ້ແອ້ມ ອາໄສເຫັນໂລ່ງໆ ແບບກະຄືເພື່ອຜູກເປນອນ ແລ້ວກະມີໂຕະນັ່ງກິນເຂົ້າ ປະມານນີ້ແຫຼະເນາະ ຄວາມຄິດ. ເພາະຂ້ອຍເປັນຄົນມັກນອນຫຼິ້ນນອນເປຫຍັງປະມານນີ້ພີ່ນ້ອງ ນອນເປນອນຫຍັງຊີ້ນະ ແບບບັນຍາກາດຄືເຮົາແບບເຝົ້າກ້າເນາະ ຢາກໄດ້ຟີລແບບຈຸດນອນເຝົ້າກ້າ ນອນເປເຝົ້າກ້າ ຮັບລົມເຢັນໆຊີ້ນະ ຮິວໃຈໄປອີກແບບເນາະ. ໂອເຄເນາະພີ່ນ້ອງ ດຽວຊິກັບກັນບັດນີ້. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ດຽວຊິພາກັນຂຶ້ນໃນເມືອງເນາະ ກັບສາວລອຍ ວ່າຊິໄປຊື້ຂອງໃຫ້ອາລິດເນາະ ຊື້ແນວກິນເພິ່ນ ແລ້ວກໍໄປຊື້ພວກຂອງໃຊ້ເພິ່ນນັ້ນແຫຼະ ມັນເບິດແລ້ວເນາະ. ໄປແລ້ວ ສະບາຍດີ ໄປຫາຊື້ແພມເພີດໃຫ້ລູກກ່ອນ.